ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡང་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ཁ་སང་ང་དང་མདང་གོ་མ་ན་གྲུབ་མཐའ་རིན་ཆེན་ཕྲེང་བའི་ནང་ནས་དེ་དག་ས་ཕྱི་རོལ་པའི་གྲུབ་མཐའི་སྐོར་ནས་ཞུ་ཡིན་ན་ནོག། དེ་ན་རྟོག་གེ་སྡེ་ལྔ་ནང་རྩ་བའི་སྡེ་དྲུག་མོལ་ཏེ་ད་དེ་ན་ནས་རྟོག་གེ་སྡེ་ལྔ་བོ་རྩ་བའི་སྡེ་དྲུག་གི་ལམ་ཡ་དེ་ནས་ང་དང་རྩ་བའི་སྡེ་དྲུག་གི་ལྟ་བ་དེ་ཚང་མ་ཕིང་ཁན་ནི་དེ་ནས་སྟོན་པ་ལྔ་བོ་ལ་རྟོག་གེ་ལྔ་ཟེར་ཏེ་དེ་བོའི་ཁ་ནས་མིང་ཐོགས་སེ་ཀྱག་ཧ་ལ་ལེ། ད་རྩ་བའི་སྡེ་དྲུག་ཟེར་ཁན་བོ་ལ་དེ་ནས་ལམ་ངོ་མ་ཁོ་རང་བཤད་དེ་ཡོང་བ་ཅིག། དེ་ནས་ལམ་ངོ་མ་བོ་དེ་ནས་ཁག་དྲུག་གི་ནང་ནས་ཕེས་ཏེ་དེ་ནང་ནས་མདང་གོ་མ་རིགས་པ་ཅན་པ་ནང་བྱེ་བྲག་པ་གཉིས་ཀ་ཧ་ལམ་ཧ་ལམ་ཁོང་གཉིས་ཀ་ཙོགས་ཙོགས་ཡོད་པ་སང་། དེ་ནས་མཉམ་པོ་ཙོགས་བཤད་བཏང་སྟེ་ནོག་ཧ་ལ་ལེ། ད་དེ་རིང་ང་དང་ཁག་གཉིས་པའི་ནང་ནས་གྲངས་ཅན་པའི་སྐོར་བོ་ཞུ་ཡིན་ན་ཡིན་ནོག་ཡ་ལེ། ད་གྲངས་ཅན་པའི་སྐོར་བོ་བཤད་དེ་ཡོང་བ་ཅིག། དེ་ན་མདང་གོ་མ་ཞུ་ཁན་ཙོགས་ལ་གྲངས་ཅན་པའི་ནང་ན་ཤེས་བྱ་ཐམས་ཅད་གྲངས་25འི་ནང་བསྡུས་ཏེ་ཡོང་བ་ནོག། ད་གྲངས་25འི་ནང་བསྡུས་ཏེ་ཡོང་བ་ཅིག་དེ་ནང་ནས་མདང་ང་དང་མུ་བཞི་ན་ཕེ་ནོག་ཧ་ལེ། མུ་བཞི་ཞུ་ན་ཁག་བཞི་ན་ཕེ་ནོག་ཡ། ད་ལས་སླ་མོ་ཅོས་ཏེ་བཤད་ན་ད་ཁག་བཞི་ན་ག་ཟུག་ཕེ་ཀྱག་ཞུ་ན། ད་ཅི་ནོག་ཞུ་ན་ག་དོ། གོ་མ་ཁྱེད་ན་རྒྱུ་ཡིན་ལ་འབྲས་བུ་མ་ཡིན་པ་ཞུ་ནོག་ཡ། དོན་དག་པོ་ཅི་བཤད་དེ་ནོག་ཟེར་ན་རྒྱུ་ཡིན་ཁན་འབྲས་བུ་མ་ཡིན་ཁན་ཅིག་ཡོད་ཀྱག་ཞུ་ནོག། དེ་25པའི་ནང་ན་ཧེ་གཅིག་སྐྱོད་ད། དེ་ན་ཁག་གཉིས་པ་བའི་ནང་ནས་25འི་ནང་ནས་དེ་ན་རྒྱུ་འབྲས་གཉིས་ཀ་ཡིན་ཁན་ནང་ཡོང་ནོག་ཞུ་ནོག། ཁོ་རྒྱུ་ཡང་ཆོད་ཀྱག་འབྲས་བུའང་ཡིན་ཀྱག་སྐྱོད་ད། ཡ་དེ་ན་ཁག་གསུམ་པ་བའི་ནང་ང་འབྲས་བུ་ཡིན་ཁན་ཅིག་ལ་རྒྱུ་མ་ཡིན་ཁན་ཅིག་ཁག་ཅིག་ཡོང་ནོག་ཞུ་ནོག་ཡ། ཁག་བཞི་པ་བའི་ནང་རྒྱུའང་མ་ནོག་འབྲས་བུའང་མ་ནོག་ཟེར་ཏེ་དེ་ཟུག་ཡོང་ནོག་ཞུ་ནོག་ད། སྐྱོད་ད། ད་དེ་བའི་ནང་ནས་གོ་མ་བའི་ནང་ང་དང་གོ་མ་ཅི་ནོག་ཞུ་ན། རྒྱུ་ཡིན་ཁན་ལ་འབྲས་བུ་མ་ཡིན་ཁན་བོ་ཡིན་ནོག་ཡ། ད་རྒྱུ་ཡིན་ཁན་ལ་འབྲས་བུ་མ་ཡིན་ཁན་བོ་ཅི་ནོག་ཞུ་ན། དང་པོ་ནི་སྤྱི་གཙོ་བོ་དང་ཞུ་ཁན་བོ་ནོག་ཡ། སྤྱི་གཙོ་བོ་ཟེར་ཁན་བོ་ཁྱེད་ན་རྒྱུ་ཡིན་ནོག། ཡིན་ནའང་ཁོ་འབྲས་བུ་མ་ནོག་ཟེར་ཏེ་བཤད་ད་ནོག། ད་ཡིན་ན་ཙ་པིག་ཞིག་གསལ་པོ་ཅོ་ཤེས་ཁག་ཆེན་མི་འདུག་བ། ཁོ་རྒྱུ་ཡིན་ནོག་འབྲས་བུ་མེན་ནོག་ཟེར་ན་འོ་ན་ཅི་ཟེར་ཏེ་ནོག་ཟེར་ཏེ་ང་དང་དྲི་བ་ཡོང་པ་ཅིག། ད་སྤྱི་གཙོ་བོ་ཟེར་ཁན་བོ་ཡོད་དེ་མེད་དེ་ཙོགས་པོ་ཡིན་ནོག་གྲངས་ཅན་པའི། ད་སྤྱི་གཙོ་བོ་ཟེར་ཁན་བོ་ལ་ག་ཟུག་ག་དེ་ན་ང་དང་ཁོ་ཡོད་དེ་མེད་དེ་ཙོགས་ཡིན་ཁག་ཞུ་ན། ད་ཁོའི་ནང་ཁྱད་ཆོས་མ་མང་པོ་ཡོད་ཀྱག་ཡ། སྤྱི་གཙོ་བོ་ཟེར་ཁན་བོ་ཁོ་རང་ལ་ཧེ། ཁོ་རང་ཁྱད་ཆོས་ཅི་ཡོད་ཀྱག་ཞུ་ན་གཅིག་ཅིག་ད་ཁོ་རང་མ་ནེ་རྟག་པ་ཡིན་ནོག་ཞུ་ནོག་ད། ཅི་ཞུ་ན་ཁོ་རྟག་པ་ ཨིན་ནོག། ཅི་ཡ་ཟེར་ན་ཁོ་མ་ནེ་འགྱུར་བྱ་མ་ནེ་མེད་ཁན་ནི་ནམ་ཨིན་ནའང་སྤྱི་གཙོ་བོ་ཟེར་ཁན་བོ་ཁོ་གནས་ཐུབ་ཁན་འགྱུར་བྱ་མ་ནེ་མེད་ཁན་ནོག་ཤད་དེ་ནོག་ཅིག་སྐྱོད་ད། ཏེ་ནེ་གཉིས་པ་ཁྱེར་ཏེ་ན་ཁོ་ཁྱེར་ཏེ་ན་གཅིག་གཅིག་ཨིན་ནོག་ཞུ་ནོག་ད། ཅི་ཡ་ཟེར་ན་ཁོ་གཅིག་གཅིག་ཨིན་ནོག། ཏེ་ནེ་སྤྱི་གཙོ་བོ་ཟེར་ཁན་བོ་ལ་སྣ་ཁ་མང་པོ་ཕེ་ཏང་ཅེས་ཅང་གང་མེད་ཀྱག་ཟེར་ཏེ་ཤད་དེ་ནོག་ད། འོ། ད་ཁོ་ཁྱེར་ཏེ་ན་དཔེར་ན་ང་ཏང་མང་པོ་ཨིན་ན་ཏེ་ནེ་ཏེ་ན་སྡེ་ཚན་མང་པོ་ཕེས་ཏེ་ཁག་མང་པོ་ཕེས་ཏེ་དབྱེ་བ་མང་པོ་ཕེ་ཅེས་ཡོད་དེ་ནོག། ཏེ་ཟུག་ཅང་གང་མེད་དེ་ནོག། ཁོ་གཅིག་པོ་ཨིན་ནོག་ཟེར་ཏེ་ཤད་དེ་ནོག་སྐྱོད་ད། ད་ཏེ་ནང་ནེ་ད་ཁག་ཆེ་ཤོས་ཏེ་ནོག་ཁོ་ཁྱེར་ཏེ་ན་རྒྱུ་ཨིན་ནོག་ཞུ་ནོག་ད། རྒྱུ་ཨིན་ནོག་ཟེར་ཁན་བོ་རྒྱུ་ག་ཟུག་པ་ཨིན་ནོག་ཟེར་ན། ཁོའི་ལས་ཁག་ཆེ་ཤོས་པོ་ཁོ་རང་ཁྱེར་ཏེ་ན་ཅི་ཅོ་ཀྱག་ཟེར་ན་འཇིག་རྟེན་ཚང་མ་ཁོའི་རྒྱུ་དེ་ཡོངས་ཏེ་ཨིན་པ་ཟེར་ན་འཇིག་རྟེན་ནི་རྒྱུ་གྱུར་ཏེ་ཡོད་དེ་ནོག་ཞུ་ནོག་ད། ཏེ་སོང་པ་ས་ནེ་ད་ང་ཏང་དཔེར་ན་ད་ང་ཏང་འདུ་བསགས་ཟེར་ཁན་ཅིག་ཡོང་ས། ཏེ་ཙོགས་སི་ཆོས་ཅི་དང་ཅི་ཞིག་ཨིན་ནའང་འོ་ཏེ་ཚང་མ་གཙོ་བོ་ནེ་ཡོང་ནོག་ཟེར་ཏེ་ཤད་དེ་ནོག་ཡ། འདུ་བསགས་པོ་ལ་ཏེ་ནེ་ང་ཏང་འོ་ཏེ་ཡོང་ནོག་པ་ལེ། རྡུལ་བཞི་ནང་ཏེ་ནེ་རྫས་བཞི་ཟེར་ཏེ་ཡོང་ནོག་ཧ། ས་རྡུལ། ཆུ་རྡུལ། མེ་རྡུལ། རླུང་རྡུལ་ཟེར་ཏེ་ཡོང་ནོག། རྡུལ་བཞི། ཏེ་ན་ཙོགས་ཁྱེར་ཏེ་ན་རྫས་བཞི་ཟེར་ན་ས་རྫས། ཆུ་རྫས། མེ་རྫས། རླུང་རྫས་ཟེར་ཏེ་ཡ། སོང་པ་ས་ན་འོ་ཏེ་བོ་ལ་ཏེ་ནེ་ཏེ་བརྒྱད་བསགས་ཏེ་ཡོད་ཁན་བོ་ལ་ཏེ་ནེ་ང་ཏང་མདང་འདུ་བསགས་ཟེར་ཏེ་འགྲུབ་པ་ནོག་ཟེར་ཏེ་ཤད་དེ་མི་འདུག། འདུ་བསགས་ཟེར་ཁན་བོ་འོ་ཏེ་བོ་ནོག་ཧེ་ལེ་སྐྱོད་ད། སོང་པ་ས་ན་ད་ཅི་ནོག་ཞུ་ན། འི་འཇིག་རྟེན་ནི་ཀ་ཡོད་ཁན་ནི་དངོས་པོའི་རིགས་ཅི་དང་ཅི་ཞིག་ཨིན་ན་ཏེ་ཚང་མ་ཁྱེར་ཏེ་ན་ག་ནེ་ཡོངས་ཀྱག་ལོ། གཙོ་བོ་ལ་བརྟེན་ནེ་ཡོངས་ཏེ་ནོག་ཟེར་ནོག་ད། གཙོ་བོའི་རྒྱུ་ཅོས་ཏེ་ཡོངས་ཏེ་ནོག། འོ་ཏེ་སོང་པ་ས་ནེ་ད་གཙོ་བོ་ཟེར་ཁན་བོ་ཏེ་ཚོ་ཁག་ཆེན་མོ་གྱུར་ར་ཀྱག་ཡ། ད་ཏེ་ནེ་ཡང་ཏེ་ནོག་གཙོ་བོ་ལ་ཡོན་ཏན་ཅི་ཚང་མ་ཏེ་ནེ་ང་ཏང་ཡོད་ཁན་གྱུར་ཡོད་ཞུ་ནོག་ད། ཡོན་ཏན་ནི་རང་བཞིན་ཅན། ད་གཙོ་བོ་ཡོན་ཏན་ནི་རང་བཞིན་ཅན་ཅི་ནོག་ཞུ་ན། ད་སྡུག་བསྔལ་བདེ་བ་གཏི་མུག་གི་རང་བཞིན། འོ་ཏེ་ཟུག་ཨིན་པ་སང་ཏེ་ནེ་ཁོ་མ་ནེ་ཁོ་རང་ཡོན་ཏན་ནི་ཁོ་རང་རང་བཞིན་ཅན་ཨིན་ཟེར་ཏེ་ཤད་དེ་ནོག་ཡ། ད་ཡང་གཙོ་བོ་ཟེར་ཏེ་ཁྱེར་ཏེ་ན་ཁོ་ཡང་མི་གསལ་བའང་ཨིན་ཟེར་ར་ནོག། མི་གསལ་བ་ག་ཟུག་ཨིན་ཞུ་ན། གཙོ་བོ་ཁྱེར་ཏེ་ན་དབང་པོ་ཚང་མས་ཁྱེར་ཏེ་ན་འི་བོ་ཨིན་ནོག་ཟེར་ཏེ་གསལ་པོ་ཅོ་ཐུབ་པ་མ་ནོག་ཟེར་ར་ནོག། དཔེར་ན་ང་ཏང་མིག་གི་མཐོང་ཅེས་ཅན་ཅིག་ན་མིག་གི་དབང་པོ་ནང་བརྒྱུད་དེ་འི་བོ་མཐོང་ཅེས་ཅན་ཨིན་ནོག་པ། འི་བོ་གཟུགས་སུ་ནོག་པ། འི་བོ་དབྱིབས་མི་འདྲ་བ་འདུག་པ་ཟེར་ཏེ་ཟེར་ར་ནོག་པ། གཙོ་བོ་ལ་འོ་ཙོགས་ཡོད་ཀྱག་ཟེར་ཏེ་ཤད་ད་ཁོ་རང་ཉན་ཅེས་མེད་ཁན་ཅིག་ཨིན་ནོག་ཟེར་ར་ནོག་ཧ། སོང་པ་ས་ནེ་ཏེ་ཁོ་མི་གསལ་བ་གྱུར་ཏེ་ནོག། ད་ཏེ་ནེ་གཙོ་བོ་ཟེར་ཁན་བོ་ཡང་ཁོ་རྒྱུ་ཁོ་རང་གཙོ་བོ་ཨིན་ནོག་པ། ཁོ་རང་བོ་ཁྱེར་ཏེ་ན་གཞན་ཅིག་ག་རག་ལས་ཏེ་ཡོང་ཁན་ཅིག་མ་ནེ་མེན་ཟེར་ར་ནོག་ཡང་། སོང་། འོ་ཏེ་ནེ་ཡང་ད་གཙོ་བོ་ཁྱེར་ཏེ་ན་ཏེ་ནེ་ཏེ་བོ་ཨིན་ནོག་ཡང་། ཁོ་ཅོ་ཁན་ཅིག་མེན་ནོག་ཟེར་ར་ནོག་ཧ། ཁོ་ལ་བརྟེན་ཏེ་ཡོངས་ཏེ་ནོག་ཟེར་ར་ནོག་ཨེ། ཁོ་བྱེད་པ་པོ་མེན་ནོག་ཟེར་ར་ནོག། ཁོ་ལ་བརྟེན་ཏེ་ཡོངས་ཏེ་ནོག། ཁོ་བྱེད་པ་པོ་ཁོ་ཅི་ཟེར་ན་ཁོ་ལས་ཅོ་ཉན་ན་མ་ནོག་ཟེར་ར་ནོག། ཁོ་རང་ཅང་གང་སོང་ལེ། ཏེ་སོང་པ་ས་ནེ་ད་ཁོ་ཅང་གང་ཅོ་ཤེས་ས་མེད་ཀྱག། རང་བཞིན་ནི་ཁོ་རང་འགྱུར་བའང་མེད་དེ་ཨིན་ཁན་གཞན་ལ་འོ། ཏེ་ནེ་འགྱུར་བ་ཁོ་རང་མེད་དེ་ཅིག་ན་གཞན་ལ་འགྱུར་བཅུག་ཅེས་ཅན་ནི་ཁོས་ཅོ་བཅུག་པ་ཀྱག་ཟེར་ཨིན་ནའང་ཁོ་རང་ཅོ་ཁན་བོ་མེན་ནོག་ཟེར་ར་ནོག་ད། འོ་ཏེ་ནོག་ཨེ། འོ་ཏེ་སོང་པ་ས་ནེ་ད་གྲངས་ཅན་པའི་གཙོ་བོ་ཟེར་ཁན་བོ་ཡོད་དེ་མེད་དེ་ཙོགས་པོ་ཨིན་ནོག་ད། ད་ཏེ་སོང་པ་དངོས་པོ་ཐམས་ཅད་ཀྱི་རྒྱུ་ཡང་ན་དངོས་པོ་ཐམས་ཅད་ཀྱི་རྩ་བ་ད་ཅི་ཐུག་སྟེ་ཡོད་དེ་ནོག་ཟེར་ན་གཙོ་བོ་ལ་ཐུག་སྟེ་ཡོད་དེ་ནོག་ཟེར་ར་ནོག། ཁོ་རང་ཁོ་རའི་ཅོས་ཏང་ཁན་མེན་ནོག། ཨིན་ནའང་ཁོ་ལ་བརྟེན་ཏེ་ཡོང་ནོག། ཁོ་ལ་བརྟེན་ཏེ་ཡོང་པ་སང་ཁོ་རྒྱུ་གྱུར་ཡོད་དེ་ནོག། ད་ཁོ་ལ་བརྟེན་ཏེ་ཡོང་པ་སང་རྒྱུ་ཨིན་ཁན་ལ་འབྲས་བུ་མ་ཨིན་ཁན་ཨིན་ནོག་ཟེར་ར་ཅིག། ཏེ་ནེ་ཁོ་རྒྱུ་ཨིན་ཁན་ག་ཟུག་ག་གྱུར་ར་ནོག་ཟེར་ན་ཁོ་གཙོ་བོ་ཏེ་ན་ཁོ་རྒྱུ་དེ་ཏེ་ན་ཏེ་བས་ན་ཅི་ཡོང་ནོག་ཟེར་ན་ བློ་ཆེན་པོ་ང་རྒྱལ། དེ་ནས་དེ་ལ་དེ་ནས་དབང་པོ་ཚོགས་རིམ་པ་ཅོས་སེ་དབང་ཚོགས་དེ་ནས་ཆོས་ཚང་མ་རིམ་པ་ཅོས་ཏེ་ཡོང་ང་ནོག་ཟེར་ཏེ་བཤད་ད་ནོག་ཤོད་ད། འོ་དེ་སོང་པ་ས་ནས་ད་དེ་རིང་ཅི་ནོག་ཞུ་ན་ཁག་བཞི་ན་ཕེ་ས་ནོག་ཀ་བོ་རྒྱུ་ཡིན་ལ་འབྲས་བུ་མ་ཡིན་པ་ཟེར་ཁན་བོ་ནོག་ཡ། འོ་དེ་སོང་པ་ས་ནས་ད་གཙོ་བོ་ཁྱེར་ཏེ་ན་རྒྱུ་ཡིན་ནོག་འབྲས་བུ་མེན་ནོག། འོ་དེ་བོ་ཞུས་ཏེ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།